ትረይ ምቕሩብ ነገርኩም ቴሌቪዝዮን ኤርትራ ታበለለይኩም ሓይሳም ወሓይሳት መጣብላትና። ሰላም ዓለይኩም። ምን ኢልና ትሌና እግል ዮም ሴት ድሉ ያህል ኣክባር እንቀድምልኩም። ኣክባር ለቀድምልኩም መሐመድ ጅማ መሐመድ ኣበራና ካሰልፍ ላዕባይ ርእሱ። ኩልየት ታዕሊም ማዓይ ኣስመራ 365 መደረሲን ኣድሓረት። ማሕበር ፋርማሲ ኤርትርያ 17ይ ዋዕላ ሰርገላ። ፕሬዚደንት ቦርድ ማሕበር ወጠናዊ ወለድ ኣንስታት ኤርትርያ እጅትማዕ ሰርሰነት ወዴት። ቻይና 1500 ጅንስ ብድዓት ለዓለ ርሱማት ኣንቀሰት። ኢጣሊ ማንቸስተር ናብ ድባዕ ስቅላ ዲ ሓንቲ መራከባት ኣትዩላ። ሕኩመት ኣፍጋኒስታን ምስል ሓረካት ጣልባን ወዴት ኣብ ጥሮ ዘበጥ ለቀየቱ። ኩልየት ታዕሊም ማዓያ ኣስመራ 73 ዲብሎም 272 ህየ ብሸሃደት ብዓመት 365 መደረሲን ሓዳይስ ወደረጀቶም ለበቆሎ መደረሲን እትዮም 30 ዩንዮ ኣድሓረት። ሙዲር ለክልየት ኣሰይድ በረኸት ዕቁባ ረቢ ዲባ ኣስመዓ ከሊመት ዶር ታዕሊም ወታእሂል ዲብ ዓቦት ምጅተማዕ እንደዘክራ ሕኩመት ብቆዕ ለሳዋ ምህም ወለት መሳነ ታዕሊም ዲብ መዋጥኒን እግል ስባቃ ዓገል ዋድሕ እንዳፍገረት ከድም ክምሰል ጸንሐት እንዳሓበራ ለዳሕረው ዲባ ልትየመሞ ዲባ ኣካን ዲብ ደርሶ ወለአደርሶ ምኖም ለለጠለብ እግል አትምሞ ክምሰል ልሰው ሸርሓ። ወዚር ታዕሊም ኣሰይድ ሰመረ ርእሶም ህየ ዲብ ሓልፈ 27 ሰነት ሕኩመት ታዕሊምና ኣውለውየት ኣውለውያት እንዳሃበቱ ትወድዮ እባ ጸንሐት ክስአት ራእስ ማል ከደማት ዲብ ፈየሕ ገይስ ክምሰል ሃላ እንዳሓበራ ናይ ሕበር ክስአት ራእስ ማል ሰበቱ ላኪን ምጅተማዕመ ዶር ወመሻረከቱ ክል ዓበ ክምሰል ብሸርሓ። ወኪለት ለዳሕረው ብጅሃታ ፍዕል ወነዘር ራክባም ለህለው አምር ትታከዮም ለህሌት መስኡልየት ምህነት እብ ዋጅብ እግል ልሽቃው እባ ክምሰል ተቀድሮም እንደሸርሐት ለአድረሰዎም ሕኩመት ወአሽዓፍ ፈኮም እግል ልፍደዎም መሰባል ክምሰል ከድማ አከደት። ኩልየት ታዕሊም ማዓያ ኣስመራ ዮም ዓመት እብ ደረጀት ዲብሎም እግል 60 ኢናታ እብ ደረጀት ሸሃደት እግል 23ይት መዳት ኣድሓረት። እለ ቀደም እለ ናይ ሐተ ሰነት ተእሂል አድረሶት ተሂብ ለሓለት ሐቴ ምን መዳርስ ቦርዲን ላታ ኩልየት ዲብ ሓልፋ 2 ሰነት ናይ 2 ሰነት ድራሰት ዲብ ተሂብ ዝያድ መደረሲን ብቅዓም እግል ልፍረው ትከድም ክምሰል ጸንሐት መለት አመር። ማሕበር ፋርማሲ ኤርትርያ ዲ ዕለብ 17ይ ዋዕላሁ ወእሕትፋል ፍዲ ዲብ ተአሲሱ ዲብ ዮም 30 ዩንዮ ሰርገላ። ርኢስ ለማሕበር ኣሰይድ አብርሃም እንድርያስ ዲብ ኣስመዐ ከሊመት ዲብ ሓልፈ 15 ሰነት ብዙሕ ካድም ክምሰል ሰርገላ ዲብ ሸሬሕ መቅደረት አዕላ እግል ወቀሎት እብ ትሉሉይ ተእሂል ልትሄብ ክምሰል ሀላ ወድሓ። ሙዲር ዓም መአሰሰት እንታጅ አድውየት አዘል ወፋርማኮር ኣሰይድ ምስግና ተክለአብ እብ ተረቱ ሀደፍ ናይላ ማሕበር እግል ዓቦት ናይላ ምህነት ወሰብ ምህነት ክምሰልየሆመ ከደማት ምጅተማዕ እብ መቅረሕ እግል ልሰርገል ክምሰልቱ ዲብ ሸሬሕ እት 25 ሰነቱ ዲብ ጠበሮት ዓፍየት ገቢል እብ መሰባል ከድም ክምሰል ጸንሐ ሐበራ። እተ መናሰበት እብ ክሱስ አድውየት ወእግል ልግበእ ለቡ መደጋገለ ሸሬሕ እብ ሕፍዝ ለተላ ውራቅ መትቀደመ። ሐኪም ለኢቀረረዩ አድውየት ንስአት ምነ እብ ደረጀት ዓለም መደረት ዐባይ ለአጀረ ጋር ጋብእ ክምሰል ጸንሐ ለሸርሐ ለውራቅ ሕፍዝ፣ ሐኪም ለኢቀረሩ አድውየት ምኑ እግል ንትነጀ ወአሽዓብ ጎማት ሐካይም እግል ልትሌ ክምሰል ብትፋነው። ማሕበር ፋርማሲ ኤርትርያ ዲብ ደንጎባ ዲበ ወደየ ሕርያን እግል 2 ሰነት ለትከድም ለጸንሐት ለጅነት እብ ሐዲስ በደላ። ማሕበር ፋርማሲ ኤርትርያ እት ወርሕ ኦጎስት ሰነት 1992 ለተአሰሳ ሕር ናይ ምህነት ማሕበር ቱ። ልጅነት ቦርድ ማሕበር ወጠን አዋልድ አንስታት ኤርትርያ ዲብ ዮም 30 ዩንዮ እጅትማዕ ሰርሰነት ዲ ሄራር ፈዓልየት ናይ ለሰተተ በራምጃት ዲ ህድግ ወዴት። ርኢሰት ማሕበር ወጠን አዋልድ አንስታት ኤርትርያ ሰይደ ተካ ተስፋ ሚካኤል ዲብ ሀበቱ ሸሬሕ ኤርትርያን አዋልድ አንሳት ፈዛዐተን እንደትወቀለት መሻረከተን ወዶረን እግል ይዚድ ልሰርገል ለሀላ በርናምጅ ለልአትናይት ፍገሪት ትትረከብ ምኑ ክምሰል ህሌት ወእግል ዝያድ ፍገሪት ላኪን ለጅህድ እብ መሰባል እግል ልተላለ ክምሰል ብሸርሐት። አሰይደ ተካ እንደ አትሌት እግል አግማም ሐዲስ እብ ዓዳት ወሰዋልፍ ምጅተምዖም እግል ረበዮት መሻረከት አዋልድ አንሳት ሻባት ዲብ ሽቁል ወደረጀት መስኡልየቱ እግል አከዶት ወአድመኖት ክምሰልየሆመ መትነዛም ወመቅደረት አዋልድ አንሳት እግል አደቅቦት ጅህድ ትሩድ እግል ልግበእ አትፋቀደት። መሻረከት አዋልድ አንሳት ዲብ ተዕሊም ለትትሐመድ ምንማታ ለታርፍ ለሀለ ላኪን ብዙሕ ክምሰልቱ ለሸርሐ ምሽተርከት እብ ተረተን እግል ሄራረን ድዩ ተእሲር ለወደ ዐዋዲ ዴራይ እግል ልሸነክ እምቡት ለሀለ ካድም መሐመዳያ። እብ ደንጎበ መትነዛም አዋልድ አንሳት እብ ኑዕየት ወብዝሒሁ እግል ይዚድ መቅደረት አዋልድ አንሳት እግል ብንየት ምስል ለከስሶም ጅሃት እብ መቅሕ እግል ልትከደም አከደት። መድረሰት ትጃረት ደንደን ክልኤ ሰነት ለአድረሰቶም ለትፈናተ አቃሊም ለመጽአው 472 ደረሳ ዮም 30 ዩንዮ ዲብ ቃዓት ኤክስፖ እብ ሸሃደት አድሐረት። ደረሳ እዳረት ሙምተለካት፣ ሕሳብ፣ ሰክሬታሪ ወእዳረት መክተባት እተ ክምሰልሁመ ምስል መክተባት ወንዛም ሐብሬ ለገይስ ምህነት ክምሰል ደርሰው ሙዲር ለመድረሰት አሰይድ ዳንኤል ጃምቦ ሐበረ። ዲብ ውዛረት ተዕሊም ሙዲር ዓም ፈርዕ ተዕሊም ወተእሂል ቴክኒክ ወምህነት አሰይድ ተስፋይ ስዩም እብ ጀህቱ፣ መድረሰት ትጃረት ደንደን ዲብ መጃላት ማልየት፣ ክሳት ረአስማል ወእዳረት እንዴ ረከዘት ሰበት ከድም ፍንቲት ክምሰልታ እንዴ ሐበራ፣ ለአድሐረው መቅደረቶም እግል ልበቅሎ ጅህዶም እግል ለዓቡ ትፋና። መድረሰት ትጃረት ደንደን ምን ሰነት 1999 አስክ ሰነት 2018 ዲበ ወዴተን 16 መድሐራት እብ ዓመት 4359 ደረሳይ እብ ዲብሎም ወሸሃደት እድሕርት ህሌት። እት ምዴርየት ዐዲ ካላ ስካን ዐዲ ጸገር እብ መባደረቶም እግል አዳም ወንዋይ ለትከድም ሽርም ሸቀው። ህቶም ዲብለ ለሀበው ረአይ መቅደረቶም እንዴ አትመቃረሐው መጋድዖም እግል ባልሖት ለእግሉ ሰርግሎ ካድም ወቀዩ ሰበት ፈሀመው እግል ፈዓልየቱ ለሰተተ በራምጅ ዝያድ ክምሰል አተላልዉ አመርደው። ለሽርም ለብዕ ምኑ እግል ኢትትመላእ አሽርዓት እግል ልሽቀው እተ በርናምጅ ክምሰል ቦም አከደው። ዐድ 450 ስካን ለበ ዐድ ጸገር ምን መዲነት ዐዲ ኳላ እብ እንክር ምፍጋር ጸሓይ ሐድ 6 ኪሎ ሜትር ትረይም። ሓይሳም ወሓይሳት መታበላትና ለእግሉ ታበል ዐልኩም አክባር አቱ ሐቆ ለሐጫር መትዐደይ ዲ አክባር ካርጅ መታብዐትኩም እንስኤ። ቻይና ዲብ ረአስ 1500 ለገብእ ብዳዓት እስትህላክ ለዐላ ርሱማት እተይ ክምሰል አንቀሰቶ ተአመረት። ለክምሰል ክፋል ናይ ነበራታት ተጃረት እግል አከዶት ደረጀት ሸዐብ ለልትነፈዕ እበ ሓጃት እግል ዐበዮት ወጅግረ እግል ልትከለቅ እበ ልብል ሀደፍ ክምሰልቱ ዲብ ልትሸራሕ፣ ምን ሄለል ወርሕ ዩንዮ ዲብ ፍዕል ክምሰል ልተርጀም ሸርሐ። ለምን 20.5 ምን ምእት አስክ 2.9 ምእታይት ለበጽሕ አንቀሶት ርሱም ጀማርክ ዲብ ለበብስ ዐፍሽ አብያት ወናይ ገማል ለሸምል ቱ። ሕኩመት ቻይና ምን ሰነት 2015 እንዴ አንበተት ዲብ ብዞሕ ዐፍሽት ቅርርቱ ለዐለት ርሱማት ጀማርክ ተአነቅሶ ክምሰል ዐለት ለሐበረው ተቃሪር፣ ዲብ ሐልፈ ወርሕ 12 ናይ ሰነት 2017 ዲብ ዝያድ 200 ጅንስ ዐፍሽት አንቀሶት ርሱም ጀማርክ ክምሰል ወዴትመ ልትዘከር። እዘይድ መጽእ ለሀላ እቅትሳድ ቻይና መቅደረት አግርሆት ሸዐብ ለዐድ ዲብ ልትወቀል መጽእ ክምሰል ሀላ ለሐበረው ተቃሪር፣ ዲብ ክል ሖል መዋጥኒን ናይ ለዐድ ምን ካርጅ ለፈረ ዐፍሽት ናይ ዝያድ 200 ቢልዮን ዶላር ዚበ ክምሰል ወዱመ ልትአመር። እት አቅሊም ማንቼስተር ብሪጣንያ ክሉቅ ለህለ ድባዕ አስክ እላ ዲብ ሐንቲ መራቀበት እግል እተ ምንመ ኢቀድረ፣ ለእግላ ለጀረ ደማር ዲብ ድዋር ወሙምተለካት ዘይድ ክምሰል ሀላመ ተሐበረ። እብ ትሉሉይ ዝላም ለዘልም ዲብ ድዋራት ክልቀት ለህሌት ሐፋነት ዛይደት ወወለውል ለነድ ዲብ ሐንቲ መራቀበት እግል እተ ለገብእ ካድም መታክል ጋብእ ክምሰል ሀላ ለሐበረው ሰብ መዝ፣ ውሕደት መቅሰነት እሳት ብሪጣንያ ምን ሐረስ እሊ ሓለት ብጽዓ ቅሩራም ክምሰል ሀለው ሸርሐ። ለነድ ዲብ ሐንቲ መራቀበት እግል እተ አንፋር ዴሽ ፍሩራም ክምሰል ሀለውመ ተሀደገ። እት ቅብለታይ ክፋል ብሪጣንያ ዲእሊ ወቀት እሊ ዕልብ ቅያስ ለሰጀለት ሐፋነት ክልቀት ክምሰል ህሌትመ ተቃሪር ለሀድጎ። ሕኩመት አፍጋኒስታን ምስል ሐረከት ጣልባን ናይ በይን ምስዳር አብጠሮት ዘብጥ ዲብ ዮም 30 ዩንዮ ክምሰል ሸጥበተ እብ ረስመት አመረት። ርኢስ አሽረፍ ጋኒ ለምስዳር ምን ጣልባን ለልአትናይት ረድ ፍዕል ክምሰል ኢትረከበ ዲብ ለሐብር፣ ዴሽ ዐዱ መስኩበት እግል አድመኖት ዐመልያቱ እግል አተላሌ ክምሰል ትቀረረ። ምናተ ጣልባን እግል ሰላም ንየት ምንመ በ፣ ዐዱ እትፋቅየት አብጠሮት ዘብጥ እተ እግል ትፈርም ክምሰል ቀድርመ አከደ። ሐረከት ጣልባን ዒድ አልፈጥር አስክ ለሐልፍ ምስል ሕኩመት አፍጋኒስታን እግል ሰለስ ዐመል አብጠሮት ዘብጥ ሐቆለ ወዴት፣ ድድ ሕኩመት ለትወድዮ ህጁማት እብ ድግማን ክምሰል አንበተቱመ ተቃሪር ለሀድጎ። ሐረከት ጣልባን ምን ሕኩመት ለቀርበ ዲበ ህድግ ሰላም ክምሰል ትጋረፈቱመ ልትዘከር። ጣልባን ሰነት 2001 ዲብ አራዲ አፍጋኒስታን ለአታ ዴሽ ኔቶ አስክ ኢፈግራ ንዳላ እግል ተአተላሌ ክምሰልቱመ ተአክድ። ሓይሳም ወሓይሳት መጣበለትና እግል ዮም ምሴት ዱሉይ ለዐለ አክባር ዲላ ታማ። ሰላም ንትርኤ።